ယနေ့သာသနာတော်နေ့2562ခုမြန်မာဘုရားတက္ကရာ1382ခုတကူလာပြည့်ကျော်4ရက်ခရင်းနေ့2019အေဗီလ23ရက်အင်္ဂါနေ့မင်္ဂလာရှိတဲ့ညချမ်းပါမြန်မာနိုင်ငံရန်ကုန်တိုင်းရန်ကုန်မြို့စမ်းကြောင်းမြို့နယ်ဝေလူဝံမြောက်ရက်ကွက်မြောက်ပိုင်းရက်ကွက်ခန်းကော်လန်မင်္ဂလာရှိတဲ့ဓမ္မရှင်မတော်ကြီးအတွက်မှာရောင်နေနေတာကြီးစမ်းချောင်းမျိုးနယ်ဝေလူဝံမြောက်ပိုင်းရက်ကွက်ခန်းကော်လန်မိသားစုများစုဆောင်းစုပေါင်းကျင့်ပတ်အပ်သော73ချိန်မြောက်ဓမ္မပူဇာသဖြင့်အထူးတရားပွဲဒီတရားပွဲရဲ့9ရက်9ညကျင့်ပတ်ရဝယ်ယနေ့တတိယ3ရက်မြောက်ညမှာအားလုံးကြုံလာဆုံလာကြတဲ့ဦးဇင်းတို့ရဲ့ပဋ္ဌာန်းဆက်ဆွေတော်မျိုးတို့အပေါင်းတို့ဦးဇင်းတို့အနေနဲ့အချိန်တူအတွင်းမှာတရားတစ်ပုဒ်ကိုလိုရင်းနှစ်ချုပ်ပြီးတော့ဟောပြောညွန်ပြပေးခဲ့ပါမယ်။ကံကောလန်းနေတဲ့ဓမ္မပါဠိတို့နဲ့ပဋ္ဌာန်းဆက်ဆုံးပြီဗျာ။တော်သေးတယ်မိုးမရွာသေးလို့နော်။အကျိုးသာရင်းတကားတော့ဥကိုကိုနိုင်ဘယ်ရောက်ပါ။ဟမ်အဲထားလိုက်ရတဲ့ကျိုးဆောင်တကတော့ဥမောင်မောင်နိုင်နော်ဓမ္မကောသကကြီးမတူလားဥချစ်စိန်ဩဟုတ်ပါဟုတ်ပါအခုနယာယီဆန်ကျောင်းကတကတော့ဥတင်ငွေနော်မိသားစုကြော်ကြော်ပါလေကောင်းဝက်လျှော့နော်ဒီစားတဲ့အကျိုးဆောင်ကြီးရဲ့အကျိုးဆောင်ပေးမှုကြောင့်ဓမ္မပါလာလူနဲ့ဝေလူဝံခန်းတော်ရည်နဲ့ပဋ္ဌာန်းဆက်လာဆိုပြီးစမ်းချောင်းနေနော်ဆရာမြတ်များပြီးခဲ့တဲ့လ3လပိုင်းဒါမလပေါ့နော်မလမှာရက်ပေါင်းဘယ်လောက်ရှိ31ရက်ဓမ္မပါဠိတော်တရားဟောပြရတာ39ပွဲဟောပြရဒီလအေဗီလကရက်ဘယ်လောက်ရှိရက်30ဥစဉ်ဟောပြရမှာ38ပွဲဟောပြရဟမ်ဓမ္မကြီးတွေကိုသားလေးဆိုတော်တော်ပင်ပန်းမှာဟောမသလိုတဏှာမှာเนาะဒီလိုပဲပရိသတ်ဥစဉ်တို့တဏ္ဍာကလုံးလဲပြီးတော့တရားတွေဟောအခမ်းအနားတွေကြွတဲ့အခါမှာဥစဉ်ကရောက်တဲ့နေရာတော်တော်များများမှာကောင်းချီးပေးတာပါပြီကောင်းချီးပေးတယ်ဆိုတာစမ်းကြောင်းတွေစုတောင်းအနှစ်ချုပ်ပြောတာပေါ့เนาะတချို့စီးပွားရေးလုပ်ငန်းရှင်တွေဆိုရင်ကြားဘူးကြလိမ့်မယ်မြန်မာနိုင်ငံမှာကုမ္ပဏီ18ခုလောက်ပေါင်းထားတဲ့ကုမ္ပဏီအကြီးအစားတစ်ခုရှိတယ် OK Group ပါပါလေအဲ့ဒါသူတို့ကကုမ္ပဏီဖွင့်ပွဲဥစဉ်ကိုပင့်လို့ဆိုဥစဉ်ကကြွပြီးတော့သူတို့ကောင်းချီးပေးတယ်အဖျားဖျားဆိုပြီးအရာရာ OK ကြပါစေဟောစမ်းကြောင်းနေအစင်မပြေဘူးလားနောက်ကလေးမြန်မာနိုင်ငံမှာစာဖို့စာယူလောကမှာတော့ထိတ်တန့်ပေါ်နိုင်ငံသားတွေဒီကုမ္ပဏီတွေခွဲထားတော်ဝင်အမြန်ချောပူအဲ့ဒါသူတို့ကလည်းကုမ္ပဏီဖွင့်ပွဲဥစဉ်ကိုပင့်လို့ဆိုဥစဉ်ကကြွပြီးတော့ကောင်းချီးပေးတယ်တော်ဝင်ပေါ်ထင်းပျော်ရွှင်ကြပါစေအစမပြေဘူးလားစံကြောင်းတွေဓာတရားဥစ္စာတွေကြောပြီဗျာဟိုတလောတုံးကလေးကြားလိုက်လိမ့်မယ်အကယ်ဒမီပေးပွဲလေအဲ့ဒီညကဓမ္မပါဠိဘယ်ရောက်နေလဲဆိုတီရကူဆရာတော်ဘုရားကြီးမွေးဖွားတဲ့ဗတိကုံမြို့မှာရောက်ဦးဇင်းကတွေးလာတော့ဟာတင်ညအကယ်ဒမီပွဲနဲ့တိုးပြီဆိုတော့ပရိသတ်200ကျော်လောက်လာရင်တော့ပွဲဖြစ်ပါပြီအန်အိုးဝယ်ဗတိကုံသားတွေချီးကျူးရမယ်ပရိသတ်1000ကျော်တယ်အကယ်ဒမီညမှာတဲကုံမြို့နဲ့အုတ်ချုပ်ရမှုကိုယ်တိုင်အဆအဆုံးလာတရားနာဦးဇင်းကဝမ်းမြောက်လို့ပြောတာပါသူတို့တမ်းမှန်လူတွေပေးတဲ့အနုပညာအကယ်ဒမီပွဲမျက်နှာလွှဲပြီးတော့လာကြတဲ့အာဃပရိသတ်တွေဗုဒ္ဓပေးတဲ့ဓမ္မအကယ်ဒမီစုတွေရကြပါစေဗျာအဲ့ဒါဦးဇင်းကလည်းသူတို့ဝမ်းမြောက်လို့ကောင်းချီးပေးတယ်သဲကုန်းတွေအမြဲပြုံးပြီးတော့ဗတိကုန်းတွေအပြီးပြုံးနိုင်ကြပါစေဟောနော်ဓမ္မကောသကကြီးအစ်မပြည့်ဘူးလားပြီးလည်းပြီးတော့ဦးဇင်းဟိုဘက်မှာဒလဘက်မှာလीတပင်ရွှေဓီဆိုတဲ့ရက်ကွက်ဥစဉ်သွားပြီးတော့တရားသွားဟောတယ်ဥစဉ်သူတို့ကိုလည်းကောင်းချီးပေးတယ်တပင်ရွှေဓီတွေအစဉ်ငွေသီးနိုင်ကြပါ
Bila bila udin pakuba dua dia dua hora. Yuana maya tu tu jaja kenji sampia. Uda dulu le kau ji biri kenji sampia. Bayin ji lu haja na jawas. Oh, sama biri ula. Ara kau ya bayar udin lo di nama alau mat dia hor alau kama ima. Alau kama lungeri dia wa udin dulu kau ji biri alau kama aku sangat haja bazi dia. Alau dah aku staff je bazi dia. Oh, sama biri ula. Nyaro udah no dia hor ada cimi na nyazi ma dia hor sweet line lah, ada udah adu biore sweet line ni ngui mian biro nyazi ni bawa iwa sih ya, ke senjau ni sama biye ulah, ke di ni nyaz senjau ni dua udah no kau cik biwa biya senjau dari yang kau saja bawa sih ya, ha, pare le senjau dari Ajaran kong sahaja bahasa, oh, sama kau tak ada, sama biar ulah. Kau suruh mula mianek udah no, siusa, kau cip cip biar, no, lolo se, jeda tu udah ada sahut cecun ya, perih tak kau, macam tu, ne? Pada mazom sahuka, mungkinka sa miapawa, pawali. Mungkin ni dia tu, bayi dulu aku tu kamu ani sahabir, mimi ada payah je doa. Oh. Tu jara kata di sini mah payah je dah, amyuda mau bene, amyuda mili dia. Toto mian-mian dekat ini lama tau na, dulu amyuda ni apa payah sih deh, so video lama tau ni ada di sahur mah berduka payah sih. Amyuda miri deh suai sahur, tiada apa pun doa ni. Okay, tiada madu ula. Eh, tama balas siaro, tiada hoon na mejira, tiada caca mau buat tiada tulu. Sazu lesi deh ni, tiada suai cuma deh, tiada suai. Eh, dua li kau li, nausau no mahol li kau li. Udah no wakhenya ni tadah nabi udah demagri kasih arus, suruh perida jadi dia, perida kah yenekah loyen tuisen keli. Tengah orang udah tersen sekarang biang jarah, dekam malai deh udah tu dengan jemu biore. Hei, ngaruh demabala si arus ni jangan dia tuan najazu, kuap jam biore apa? Dia buaya tuan si dia, bener jauh demabala si arus ni jangan maju nama malai so demabala si arus kah tu. Omong tu dua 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 caya. Hobar itu dua dia hanya dua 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 nak kamyam kat dua dua hobi yang biramnya. Babi lu le suruh api sahkan macam. Tengah orang dekat mata udah yana jenah tu muda ukhen dah orang cemat yana dua jenu itu mana guna ibu senai biange. Arab je jenah dek magri kasih arah dek yang sini le senai ibu lau ma ibian yau dekah arah segau bi tane ibu kasih me. Hey, meri ni jangan awak jalan ilah. Hobe dek magri kasih arah guma dek yang ting lu tane dekah iya le segau bob biocara nilai ayau koala. Oh, dek yang sini bi sade dek. Agus senjau ni ayu malai dek badi lah. Ama mabale udah nu biang hobi yang bi mana? Nampaknya dia ada bawa kan kau cint lassau, palasau. Sanjau ni lagi dro, nampak kan kau jodoh ni seni tahu cepat. Arahan, arahan, arah, suji. Udah tu, apa yang loga mah di sayur kelir dia go, medu sakelir dia tu te, hubaga sayur lekelir dia kudu te, sakelau ni leh dana di baga sahari design ni, hubaga sayur lekelir dia kena jinya umat doa, baku lekoh, thoru ber, suramu ramya le, miasa biaya gunori miamya ayam biu guamya dagu yu mesoye, miasa biaya aswani suramu ramya ye payte yau lare, aragu kopi kure share jure lekoh le biya, panace. Palas sah, tu jalan kah senjau ni. Di tonton ku jubi lo, usia dega mai itu yau kali. Palau kan kau cina doa le soye. Taya taya ku tinga sejuta. Tinga palau. Ho, beri dah dua dah bi. Taya tinga sejuru le soro seya soye. Tinga ya, telau. Tinga ya, dua dah dia. Udah macam ni dek, dia kata mai dalam dalam, tapi dong thong lama, apa usang wong-wong mesti tu belu naik malay, palasau. Oh, dia tadi mah iya, dia lo kau mian dek sahari, jauh biru tadi pi je, sura kudu le ya, wan lewa,
ทุจริตอะไรกันเลยที่ยังคงเนี่ยเวสันสัยจะคุ้มสันสัยไปเชียบาลูเดมาเลยสันปงจีเดียวสันนี่อภิเษกสันนี่มอกเชนสันปงอีปอะไรเลยตัวเอริสันปงเยอะบ่มาดมาบาลาเซียโรยปั้นพลับปงลีทอปีน้าว่าพยองในสิมีดปั้นพลับเลยทอตัวเรื่องเรื่องอ้าวลุ่มมีเลยว่าฮะเวเนจอมสันปงก็ปงจีปงทองทาร่าเลยลักกี้กองดู ตากองฮะบลูลักกี้กองน่ะเลยลูกจำเอาที่โน้ตที่รู้เลยตัวเสียรอสาวไปโน้ตใส่ไงแล้วกูเวียงเวียงเราเนี่ยอะไรบีกันเนี่ยก็ดมาบาลาเสียรอตัวเป็นอะไรแล้วมันลาบีโร่กันกองจิลาสังหัวตัวละตัวจ้าลูเรามาจ้าไม่จ้าชีวิตอากูจีบาลาเรกันนี่กองบีโร่ใส่ในยองกองน่ะใส่ดีทั้งหลายปนัยจีแต่เนี่ยด้วยสังสรรค์ยี่จีพี่ตัวละบาลาสาวแต่เจ้าเดี๋ยวชัวร์อุ้ยเดี๋ยวดมาบาลาพ่อหนี้ชินตาเดนาบีโร่ดมาบาลาเสียรอแต่ชัวร์จ้ารอ อะไรฮันเสียรอเลยแต่ช่วยจ้ารู้เดี๋ยวพอเลยดีอะไรฮันสุดเลยการเขาจะเล่าสั่งยูบีรู้การนี้เขาจะเล่าปกติจ้ารู้ชิสโนลีเนี่ยขอเลยลักกี้เสียรอไอเสียรออะไรคนเราเราว่าลักกี้เสียรอเนี่ยประธานสภาพิจิตรเราดูนั่นไม่ใช่ลักกี้ครูโกมันยาธรรมบาลารู้จังกระทัยนักเห็นนะลักกี้เสียรอเนี่ยลักกี้ครูแต่ยาตะปูปีตัวเดียวเจเนตยาดีอุรัสุรมีรู้มีนักจงเนี่ยบวยรีจามาไม่ใช่บีรู้ไม่เปล่า ที่สาวกเลี้ยงกูยังมวยนี่ทำไมมาบวยเลยดีมาทำไมเราหน้าผิวเจเนสุยเจ้าสาวินี่อันนี้จะเส้นสัตว์ไม่รู้ยาบาลีเจเนียทำไมบาลารุเนยังกองซ้ำเส้นยาวดาริขวาจะน่าจะบูดเตียงกองสีจับบุตรที่ชายุทธ์เท่าไรบารีเป็นแลนเน่ในแผ่นแลนเตียรู้ปัตยาน่าจะขอบยอดจีปัตยา เดียเบลันเนี่ยในวันแล้วสุดเดียร์เราไม่เข้าใจเดี๋ยวมีมันน่าจะเดี๋ยวมีแต่ยาร้อยเป็นเชมเชดมุดอตุนลูกาดูดามยาเบียนเนี่ยเด็กว่าเยรนาตุนบารุอาเชียวสาวได้กรอเลยเจียเอาเล่าจีไลสุจาพยายเยรนาคงกบเชียยงจีมีนุกาจุดิสวาเวนลัสโมโอ สิโกปุโสปาอิเพยะเดียเยรนาคงชักพยายงจีมีนุกาจุดิสวาเวนลัสโมโอสิโกปุโสปาอิเพยะดังอาเยรนาคงกบพยา ยงจีมีนุกายุติสวาเวนลัสโมโอสิโคปุโสปาอิเพยะเยรนาตุมยาคงบังพยายงจีมีนุกายุติสวาเวนลัสโมโอ สิโคปุโสปาอิพยาตาดูขอเลยจ้ะแต่ยารอยาบันเจ็บดมุดาตงนกาดดามีเบียนเนี่ยเด็กว่าเยรนาตงมารุอาเชียวสาวได้กระบิดเนนับเจนิญญาดมาตะเบียนเปย์สัตย์เป็นปะปะวี อารมณ์เราเดียวจะเห็นเราจะมีมีเราลูลามยาได้อีดียาปูเนี่ยตัดต้องตัดตาชนะเดือดสิบปีเดือดไทยปีเดือดเตียดมามียานาจาในบ้านเล่าลีริชาตาตัดตาตาลีไทยสิบปีเดือดลีริชาเต็มไปเลยใช้ไทยในยาเลยเนาะตัดตาตาลีไทยอดีกากระดมับปาลารุปีเมตมาสินิติไปเทยาวผู้อดีกาไปเทยาวผู้ ถ้าจะอารมณ์นั้นสุดอารมณ์มีอารมณ์ยาเตียเวอายุยืนจะเตียเวนั่งลงตุนจ้าซูยันนี้นั้นสุดอารมณ์มีอารมณ์ยาหน้าใจยามเดียกาวซีบาบาลีเป็นแลนเน่ในแผ่นแลนยามยอดจีสัญญาณนี้เป็นแลนเน่ในแผ่นแลนสุดอันนี้ปัตตาบีโรสัญญาณนี้จ้าวิจารณ์เลยไหมโลกามาบ่งบ่งปนับบ่งสิปนับบ่งปนับบ่ง ตรงเส้นจะบอกตรงเส้นจะบอกว่าสัญญาณนี้ไล่มาในกองสูงมาสูงกองเสียงตรงเส้นจะบอกว่าธรรมะบาลารุตรงไปไปเปล่าไหม
อเลกองมาก็อกุเล่สิซื้อတော့မျိုးတော့များနေနေတယ်လူဘုံလူဘုံရဲ့အထက်မှာကနတ်ပြည်မြမပြည်လူဘုံရဲ့အောက်မှာကအပယ်လေးဘုံဟောမှတ်လို့အောင်ပိုင်းလိုက်တာဘယ်နှပိုင်းရအတွေးခေါ်လေးခေါင်းထဲထဲမယ်အเลกองလူဘုံကသေပြီးလို့လူပြန်ဖြစ်အရင်လို့မှတ်ဗျာ လူဘုံကသေပြီးနတ်ပြည်မြမပြည်တက်နိုင်ရင်အမျက်လို့မှတ်ဗျာလူဘုံကသေပြီးအပယ်လေးပါးဇောက်ထိုးသွားရင်အရှုံးလို့မှတ်ဗျာအရင်ရဲ့အမျက်ရဲ့အရှုံးရဲ့ပန်းနဲ့မျိုးဒီသုံးမျိုးထဲမှာစမ်းကြောင်းတွေကရင်းကျင်နာလားမျက်ကျင်နာလားရှုံးကျင်နာဘုံမတော်တော်အမှန်ကြီးအရင်လောက်နဲ့မကျင်နာဘူးလား ရှင်းနာပဲပြောပြောမြတ်တာပဲပြောပြောလူဘဝနတ်ပြည်ပြမပြည်တော်တော်များများမွေးအိုနာတိဒုက္ခရှိတယ်နော်ဒါပေမဲ့တချို့ကအဲ့ဒီဒုက္ခကိုခံတာတဲ့ဒုက္ခသို့သောဝေချတဲ့လူတော်ရှိသေးဗျာမခံတာပဲနဲ့ကြောက်စရာကောင်းတဲ့ဒုက္ခကြီးကတော့အပယ်ဒုက္ခကြောက်စရာကောင်းတာဘာဒုက္ခအပယ်ဒုက္ခဆိုတာနဲ့ပတ်သက်ပြီးတော့ဝေလူဝင်နေကြဘူးကြမယ်အပယ်ဘယ်နှဘုံရှိဘာတွေပါလိ ငရေတရိစံပိတာအတူတကယ်ပြောအပယ်ဘဏ္ဍဘုံပရိသတ်အပယ်လေးဘုံလောက်တော့ကောင်းကောင်းသိအောင်လုပ်ထားနော်ဘာဖြစ်လို့လဲဆိုရင်လေကြောက်ရှိမှန်မသိဘဲနဲ့ယမ်းလမ်းလျှောက်ရင်ကြောက်ထက်ပြုတ်ကြတည်တတ်တယ်ဗျအပယ်ကြောင့်ကောင်းကောင်းမသိဘဲနဲ့ယမ်းလို့ရင်အပယ်ပြုတ်ကြတတ်တယ်ဗျ တော်တော်စမ်းကြောင်းလေးအပယ်မကြခြင်းဘာကြောင့်ကောင်းကောင်းသိဒါမှအပယ်နဲ့ဝေးအောင်ရှောင်းနိုင်မယ်ပေါ့ဟမ်ပရိသတ်တခါတော့ကိုမိုက်တီးလို့တော့မလောက်ကြနဲ့နော်ကြာဘူးလားတခါတော့ကိုမိုက်တီးတခါတော့ကတခါတော့ကိုမိုက်တီးဖုန်ကြီးကြောင်းသွားဥပုပ်သွားဆောင်သူဥပုပ်ဆောင်တာဖုန်ကြီးကတခါမှမမြင်ဘူးတော့အံအော်လို့မေးတယ်ဟေးမိုက်တီးမင်းဥပုပ်တွေဘာတွေဆောင်လို့ပါလားမှန်ပါဖေဟာအိမ်ကအမျိုးသမီးဆောင
Mereka perisat demo badi lah, di mana dia perisat demo badi sura balai. Acau ne, acuwa dia. Omah bahari mah. Mete hulu balar. Oga tak kerja jure mah. Apa lima kat doma sura diodi lah, di mana dia. Kerasa apa lima bahari le ngap jauh dia sama. Tiro dia ada. Tengah rumah alusin dia uah. Alu lobo tu, pungji jauh tuat tengah tuat pena. Pungji jauh mah tengah sengah basi. Panah bah. Tua lu ayu ayu lu mau buat setam minyai ada ikan lu, sama kau tak kaji benda minyai. Ada tua le tu ya setam minyai ada ikan gua mabia cenoli tengah sengah basi beme mianah bubu ne setam apa biang tua le benda apa abe kaya, ada abe liba pia. Hami deh hulu alah. เก๋ๆๆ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 ๆ
อเปจองกองกองไม่ได้ยันลุบไปเปี่ยวจักอเปไม่จักจริงบาจองกองกองติเปลี่ยนเปี่ยวอเปเลบ่สัญญาณนี่ดีเด้แม้ไงเป้ดาอตุระแกเนเนอลั่นเวลุขณะทาอาลุเนอลั่นนี้เด้ตริษณลีนี่จองเปี่ยวจาซุ ตระหนี่สันลีรีเดมาเลสุรมิรุมยาเยเอียเนี่ยโบนีเดจะบูลีจองเปียวจ้าสิแต่ตุ้งอาจารย์ประเดี๋ยวที่จะจ้าเส้นอาจีเอริจะบูลีเยสิกาตะโคสิอมตุ้งมีอาตุ้ยโคสุโบชองที่ก่อนเนาะจะบูยะลูกกะตะโคอัลลูกฮะจะบูสิกาจะบูอัลลูกกะแต่ยังดีกว่ากูนั่นไม่เป็นตะโคจะบูฮะเป็นลูกนั่นไม่เป็นมา ปุริตะดีตะโคจะบ่ลีอะละกานี่ตะโคสิตะโคลงเนี่ยเฉิงกงนี่ดาดีกองดีลองอากุตุเมียดาตุเตยได้คามาอัตถัตถะผู้เมียละออกเส้นผู้เมียอกูว่าตีตีลีนอกสุปยาดองกัดตองมาเลยอตุยขอลีกองเนี่ยแท้มั้ยซินอ่ะละลวยเลยแต่อ่ะละขัดตามากุตุรีมะเมียอูล่ะอยู่ได้ๆอติญญะลีรอชิบ่ลูเลยบ่
อติญญะนาชิเมโดยยูเดียกุตุริมะละเกกังกองเนอุเซนุยะลุบวะเนอัลละกานิตะโคจะบูบวะเนอะฉิงกุนนี่เดจะโบลีบวะบวะมะกวาอูล่ะแกนาตระปะริตะจะโบเปจินเตยล่ะตะเรซันเปจินเตยล่ะอเปลีบาโฮตวาจินเตยล่ะโฮเปียวเกบีลุบวะกะเตโลลุเปียนผิยะนับบีเปมะบีตะนายเย อเปลีบาสอดทูทวายเย่สั่นจ้องดิอเยจี้ล่ะมาบีบยาลูผิดต้งเล่มาลูผิดไม่ช้องบ่สู้ยิงอเปยไม่จ้าบ่อเยจี้เด้ธรรมกตกะอีบาอเยจี้เด้บาผิดลุแลสู้ยิงนี่ขั้นมั้นจีโลกมาเด้ลูตะไถงลောက်ตะยิง 6 ว้าอบอดัดตลอดๆอ้ายะเสียก่อนเนาะเสียรอตะเมียรอหลูดิอายิตุ้ยနေတာပဲဗျာตาမမျက်စိနဲ့ကြည့်တော့หลูများတဲ့ထင်တကူဟိုထញ្ញက်ခဲလေးတခဲချလိုက်ရင်ဘာတွေအုံးလားဟိုတရိစ္ဆာန်မမြားဘူးလားအဝေးမကြီးနဲ့စမ်းကြောင်းနေဦးဇင်းတို့ကိုယ်ခန္ဓာကိုယ်ကိုပြန်ကြည့်ဦးဇင်းတို့လူတဦးတဦးချင်းစီရဲ့ခန္ဓာကိုယ်ထဲမှာတဲ့ပိုမျိုးစားပေါင်း 80 လောက်ရှိတဲ့တဲ့ အမျိုးသားပြောတာနော်အကောင်ပြောတာမဟုတ်သေးဘူးတမျိုးကိုစေကောင်ရှိတယ်ထားလူတယောက်ပိုးကောင်မှမလောက်ဖြစ်သွားရှီယာကဲစမ်းကြောင်းလေလူနဲ့တရိစ္ဆာန်ဘယ်ဟာပုံများဟမ်ဒေဦးမှာပြည့်ကျက်ငရေသားတွေအများကြီးရှိသေးတယ်နော်လက်တစ်စုံသောနေရာလေးမှာဒီလက်တစ်စုံသောနေရာလေးမှာပိတ်တာသိစီသေးတယ်ညီအများကြီးနေနိုင်နေဗျာ โอเคရှင်းရှင်းပြောရင်လူတသိန်းလောက်သိရင်ကိုးငါးလုံးလောက်ကဘယ်သွားဝမ်းစမ်းကြောင်းလေးကိုးငါးလုံးနဲ့ပါကျင်တာလားဝမ်းနဲ့ပါကျင်အဲဝမ်းပြင်ဝမ်းဖြစ်ချင်ဝမ်းပြအောင်လုပ်မရမယ်ဗျာအဲ့နေလို့မရဘူးဗျာအသေးမဦးခင်ဘာဦးอ่ะညံဦးတယ်ဆိုတာတခြားပြောတာလားအပယ်မချအောင်ကြိုးစားခိုင်းတာဘာဖြစ်လို့လဲဆိုရင်ဦးဇင်းတို့ဒီလောက်ညံကောင်းတဲ့အသိဉာဏ်ရှိတဲ့လူတွေတောင်မှ ตะไถงหลอกตีนโกงาลงหลอกก็อเปยตั้วพี่แล้วหวนหลอกไปอบอตัดเลยสรว่า5บ้าน่ะหมอกตั้วเองธรรมกตกะอี5บ้าหมอกเลยสรตีล่ะโหคุยเลดิจ่องเลดิดิเล็บบะนะพัดหมอกนะพัดฉะรอกกะบะนะพัดจอกงว่าตะพัดป้องละเองบะนะพัดหมอกเอ้5บ้าหมอกเลยสรไอ้กองนี่กูบอกล่ะครับ ရှင်းလူကြီးတွေပြောတာငါဘာမှမောက်စေနဲ့ဆိုတာခွေးမဖြစ်စေနဲ့ကြောင်မဖြစ်စေနဲ့တရိစ္ဆာန်မဖြစ်စေနဲ့ပြောတာဗျာသဘောရှင်းရဲ့လားကဲဒီကောင်းနေအလကားနေအိမ်မဲ့စားမဲ့ကာမဂုဏ်ခံစားနေတယ်ဘာအသိဉာဏ်မှမရှိတဲ့ကောင်းနေဟမ်ဒီလိုတာငါဘာမောက်သွားရင်ပြန်တက်ဖို့လွယ်ပါစင်းရတာလွယ်တယ်တက်ရတာသဘောပေါက်ရဲ့လား ဒါကြောင့်ဆွေတော်မျိုးတော်များတမုဒ္ဒရာဝန်တထွားတဲ့လူမှုရေးကြီးပွားရေးစီးပွားရေးတွေလည်းသူကလည်းသူတို့အရေးကြီးပါတယ်ဓမ္မကောသကကြီးဒါပေမဲ့တသန်တရာလုံးအားလုံးကိုအကုန်ချုပ်ကြည့်မယ်ဆိုရင်အရေးတကအရေးကြီးဆုံးနံပါတ်1ဟာအပယ်မကြဘူးအရေးကြီးဆုံးများဘာဖြစ်လို့လဲဆိုတော့အပယ်ကြရင်ကိုချိုးနေပြီလေဗျာဘာမကြဘူးအရေးကြီးဆုံးဒါကြောင့်ဆွေတော်မျိုးတော်များနိဗ္ဗာန်ကိုမြဲမြဲဆန်းဆန်းမရနိုင
be. Sero abelu ye uzabia medro, the Vioro go, but you got a bezoja malavia, Sura Miro Manadagua, the Gamalo, my shitma, Luda, the Rawari, Alago, a bezoja man, my dad, Logam, and Neoshi, Yiji Labi, the Jama, Deti, we see Kesa. Bye bye. Come on, Lenny, they are with Bane Jeshi. Almost a donji, so Makira Ubia, Javula, Dejina, we see Kesa. Tachuali, a bejara, Loba, Dosa, John, Loba, Dosa, would boy, Jenshani, Lucy didn't know. Sang only Diniani Sabi, a Pima, Loba, Dosa, she only a bemaja Javula, Joma, you with that Javula. But do we do? But it's a Joma, you with that a long beauty, don't even a yaw ya. Eh? Nase, who did Nase on Yarabia? Chomai Vidaka, a non beauty, a young Nasir on Yare Sudo, Chomai Dora Sondaku. Eh? Sanyoni, I lost some woman, no?
แกตุตาตะมี้ย้อมเนี่ยเสร็จเราย่าเลยตรอตู้มาหลอบะโดดาดิไม่ရှိหูล่ะだแม้จ้องมาอยู่วีซาก็ปรอมมาอเปไม่จ้าเสร็จแล้วจ้องมาอีอ่ะหลอบะโดดาชี้อ่ะตาเนี่ยบาบิโลอเปไม่จ้าล่ะแลอนิจုံแม้เดฐิเนี่ยวีซิกฤษาไม่ရှိหลูอ๋อยังก้องซาเมสัญจองตาดิตีตัวบิอเปจ้าเลยตรอหลอบะโดดาก็อธิกล่ะเดฐิเนี่ยวีซิกฤษาก็อธิกล่ะ เอริยะเดเรมาเดฐิกะขาวซองวีธิกะตะกะนอกไล่ขาวซองเปียวเยนอกไล่เปียวดาเปียเดเจ้านอกไล่จองตึกสาพั่วเปียวมณีတော့ဘူးขาวซองအကြောင်းပြီးရွေးပြောကြစို့အပယ်ဆွဲချမဲ့ငမိုက်သားขาวซองဘသူဟမ်ขาวซองขาวซองဟာဒိဋ္ဌိขาวซองငါဘသူအဲ့ဒီဒိဋ္ဌိကလေအဖွဲဝင်အင်အားဘယ်လောက်ရှိလဲဆိုရင် 62ကိုစမ်းကြောင်းလေးလိုက်စင်းကောင်းနေခေါင်းရှုပ်မှာဆိုလို့ခေါင်းရှင်းအောင်62ရောက်ကိုဦးဇင်းတို့အုပ်စုသုံးဖွဲ့ဖွဲ့ပြမယ်တက္ကာယဒိဋ္ဌိဘာလဲဘာလဲဩစေတဒိဋ္ဌိတတ္တဒိဋ္ဌိဟမ်စာရလေးတွေရလားရလားရလားအဲအကျိုးဆောင်တွေဝေခိုင်းတာတယ်မရရင်ပြီးရင်အကျိုးဆောင်တွေတောင်းကြနော် ပရိသတ်အဲ့ဒီဆာရွက်ကလေးတွေကမှာလူရင်းအနှစ်ချုပ်ကလေးတွေပါတယ်ဗျာအဲ့ဒါလေးတွေကြည့်ပြီးတော့လိုက်ပြောလိုက်မှတ်မယ်ဆိုရင်စေသားပုံမှတ်မိပြီးတော့မြန်မြန်တရားရမယ်ဗျာဆာရွက်ကလေးတွေနော်ပြန်ပြောငမိုက်သားဘယ်နှစ်ယောက်ပါတယ်ဘယ်နှစ်ယောက်အခုဓမ္မပါလာကဆိုတော်မျိုးတို့များကိုပြောလိုက်ပြီအပယ်ဆွဲချတဲ့ငမိုက်သားကောင်းဆောင်ကဒိဋ္ဌိအဲ့ဒီဒိဋ္ဌိကလည်းအနှစ်ချုပ်လိုက်
ဘယ်လိုပြောလိုက်တော့စမ်းချောင်းနေတိမသွားဘူးလားအဲ့ဒီအတိကိုမှတ်ပါစာတိတိတာပါတိစာလင်ကိုရေးချဝစ္စနှလုံးပေါက်ဘယ်လိုအတန်ထွက်အဲ့ဒီစာလို့အတန်ထွက်တဲ့စလုံးပေါင်းလေးကိုဝါစာရုံနဲ့တော့စမ်းချောင်းနေစားတတ်မရသေးဘူးဗျာစားတတ်ရခြင်းဘာလို့တကယ်စားစစ်ကိုစားမှရမယ်ပေါ့ ထိုးတူပဲတဲ့ဝေလူဝန်နေအပယ်လေးပါးကလွတ်ခြင်းနဲ့ဆိုရင်စာတိလောက်နဲ့တော့မလွယ်သေးဘူးဗျာအပယ်လေးပါးကလွတ်ခြင်းဘာလို့ရမလဲတရားသိသိအောင်လို့ပါတရားကမှပရိသတ်ကိုအပယ်လေးပါးကကဲတင်နိုင်မယ်နော်ဆရာတော်တရားသိဆိုတာဘယ်လိုဟာမျိုးလဲမှတ်တရားသဘောဆိုတာသဘောတရားပြောကြည့်ပြောလို့တာကဂန်းတော်တွေသဘောပေါက်မှတရားရမှာလေဗျာဟမ်ဘာပေါက်မှ ဒါဆိုတော့ပရိသတ်တရားနာတယ်ဆိုတော့ဝါတာတာနာရတာသဘောပေါက်နာရတာသဘောပေါက်မှတရားရမယ်တရားရမှအပယ်လေးပါးကလွတ်မယ်လို့ဒီလိုရှင်းရှင်းမှတ်ဗျာဆရာတော်ဒါဆိုတော့ဒီပြောလို့အပယ်လေးပါးကလွတ်အောင်သဘောပေါက်အောင်ဘယ်လိုကြိုးစားရမလဲလာပြီးပြောခဲ့ပြီလေငမိုက်သားပနေရောက်အဲ့ဒီငမိုက်သားသုံးယောက်တည်းမှာနံပါတ်၁ငမိုက်သားကစာတိကဘသူတက္ကာယဒိဋ္ဌိမြန်မာတိမှတ်လိုက်ကြအမြင်ကန်းဒိဋ္ဌိ သူကဘယ်လိုအမြင်ကန်းတာလဲဆိုသူ့ယူဆကသူတို့ကြာကြာငါသူတပါးယောက်ျားမိန်းမငါသားငါသမီးငါစနီးငါလည်းတော့ငါကောင်းသူကောင်းအမြင်ကန်းတာလေဟိုမိဘဝတရားသားသမီးဝတရားတည်တဲ့အသိဉာဏ်ကိုပြောတာမဟုတ်ဘူးနော်ငါကောင်းသူကောင်းအစွဲမားတဲ့ဒိဋ္ဌိကြီးကိုပြောတာဗျာပရိသတ်သေးသေးကြာကြာစဉ်းစားကြည့်သူစွဲနေတဲ့ငါသားငါသမီးဆိုတာတကယ်တော့နှစ်တရာအတွင်းတရားမယ့်အရာလေးနော် โอเคနှစ်တရာအတွင်းသိရမယ့်အရာတွေတကယ်တကယ်တော့တော်တော်များများဟာကနန်းနှလုံးမှာလည်းလမ်းဆုံးတာများတယ်ကနန်းသုံးလုံးရှားတယ်တကယ်တော့ဥမောင်းမောင်းနိုင်လားတကယ်တော့နာမည်ဘယ်လိုလဲဥထွန်းဥအေထွန်းဟမ်တကယ်တော့ဥအေထွန်းကနန်းသုံးလုံးစာသိလားဟမ်ခူဘာမှ စေကနဲမှာလည်းလမ်းဆုံးနာများတယ်အသက်တရာပြည့်သူမရှာဘူးလားကဲစေကနဲမှာလည်းလမ်းဆုံးနေမဲ့အရာတွေကိုသွားဆွဲနေတယ်ဆိုတော့သူ့အမြင်သည်အမြင်ကျေတာလားအမြင်ကျင်းတာဒါကြောင့်ဓမ္မဖတ်လာကသူ့ကိုခစ်ဆန်ဆန်နာမည်ပေးတယ်ဒီကောင်အမြင်ကန်းတယ်လို့နာမည်ဆရာတော်အမြင်ကန်းတော့ဗာပြည့်လေဗျာအမြင်ကန်းတော့လာပြီလေပရိသတ်ငါသားငါသမီးငါဇနီးငါလင်သားအစွဲကြီးတော့မရာထိပါကြီးအဲ့ဒီကနေပြီးတော့ဒေါသမော
ဒီကဘာလို့ဒီလိုဖြစ်ခြင်းမှာဗျာကဲနမနဲ့ငမိုက်သားသွားကြတော့နမနဲ့ငမိုက်သားကစာတိကဘယ်သူ
Myanmar di malai jah dasau kan deiti. Tu apa lo dasau kan ada tu? Tu juga kat dulu jah jah. Hei, nawa masih buku ada tu? Alu pecah cahaya dah. Tapi jauh kelu ngeli dia alu jurasi deh no. Maha masih ura. Nawa masih ura, apa lo jura? Sesen jah itu lo dasau kan tu sudah tengah sain jenlu be. Siapa tengah sain no? Apa lo? Ho, Obama. Abian loga malay, migel itu aku piapong ni tau. Tidak buku, madu dasar ni aina wa papa le ni nanti mampu. Madu tidak buku ayah bayar nencha le itu, bo mampu ula. Thoru weh le, beri deh. Oh, turukau ni ya. Nawa si deh lo ti ni lo, ngaruh di bo aku dolo ya. Nawa abe lima chan ini ti lo, aku tu tay malu do abe cara nere po. Oh, nawa masih bule le jule jual le, kau turut tengah sayi bi desa ugan desu dolo bi padu ti ti. Ngatli ngatu, ngamien ngasai, sekarang meyau ke, apa yau kau biar? Hah? Di kalau uye tu, tak bosan. Di mana itu orang wadah dan nara, lah tak bawa na. Okay, nama dong ngamai dai itu aja tu. Nama dong ngamai dai ya saadi kata tu. Tadana dai di, miamadi malaija, mien dan dai ti. Oh, beri dia jahbu jalan ni. Lu dia tu ibu tuan, ibu apa ni yang ni tu? Hmm? Kena ya. Ada, eh? Tahu ya? Ada, udah ni, kuya bayang ada dua apa dua dia dua korang, dua ya dua ya dia. Pegu dua korang pegu ang aye dia. Hamba susah betul jauh. Ada, udah kuya bayang cimi ni mah korang. Udah merah boh. Hey, luar dia tu video ini mana ni yang ni dia tu. Dek mai dia kau kunci biri. Pemuda dah ni ramah mati bila. Oh, mati lo mati lo mirah deh na bo. Hey, luar dia tu video ini mana ayah ni dia tu. Kau ni yang ni dia tu. Balu dah ni tu. Amien tena, badena. Siapa amien tena? Bawa beli biar. Ho, amien tena lah bili. Tuh mati ke ngau tu suai mat. Tapi video ini mana ayah ni umah kau ni yang ni umah. Eh, ya suai ni dia ni tu. Tuh kau ni mana ayah kau ni ya payah dapat damia. Asyik lo tu ayah ngan ni kau ni. Betul tak kah betul siapa? Tiada apa guru itu dia jual ramya. Mesti dia ada cuci luar dia. Tiada apa guru itu kah bila si dia ya? Besi itu kah bila ramya le sok tuk tengah biangkan ni. Tuk tengah tuan bila memang mesti cuci isu ye. Pisau yang le tiada apa guru lalu cuci dua bahasa la tanase ya. Arah udah cuci mata nau ya. Balu dia malah panline. Hey, main lalu cuci dua jam mata tuan ni oh ngain konya lain ni oh. Konya lain ni, udara bapio lain ni. Konya lain video, payah dapat kain apa? Apa aja kain apa? Tu miaru kan kosar eluri. Senyum elusi lah. Mesin ni dia, duka jauh dia dia. Di ni ni sah video, ayah jumari sombje doa dia. Tapi bosan lah. Eni lo kodo kan kosar apa guna? Tu miaru kan kosar elune. Di lo amian dah na, ini jom. Mianai kan apa dah terus dieri poni dia. Panten ni dayti. Tadi saya ramai ramai hati itu apa dia? Apa yang saya cakap ngamai dah loga mah bani yau si saadi ni aje mbio. Ada tu lagi dah. Aje kau sama senyum dah sura. Palu lu bibin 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 cene sya sya. Hah? Ayah bayar siapa mbio? Hah? Bibin bio, ada saadi ya. Miamadi ni bio, eh, ada jom bio le, sayur leci bila lagi bio, sudah le sayur maji ja, eh, tiada ada tu le, wadah dah nara lah, tu bawa orang nara, senjau ni loga mati, tiada tu nama yosi, tiada tu bukan yos, nama dekat thongpo tiada, apa tiada, tiba naga na thong biro. Kuben naga biang tua dua re, ada ubah kor re. Dudia daya naga, payat re daya nara re. Tama kau tak ibad daya nara. Tua belu le tu le, pungiga koye natau ne, meye pire sukaye sure. Ada tu tu ya besar dia, na lunar dia, uri dia, dari dia, kau lom lom dua re. Wenar daya naga kuben naga macam mana, payat ya dua, na lunar dia wen dua re, na lunar ama bad daya dua re. Eh, ada jaro, payah deh re deh yana re dia. Senyum ni deh jangan senaji, aching kau naji no, madu ula. Eh, dami me, thau thua dana, payah deh rane, behabu kau.
ဖျားတဲ့ခြင်းမင်းဖျားတယ်ဗျာစုခိုင်းရေစုရတယ်ဗျာနှလုံးသားဥဟောအသေးရောလှုပ်လိုက်တော့မှတရားကထွက်မသွားဘဲနဲ့ဘယ်ထဲရောက်တော့ပိတ်ထဲရောက်တော့မှတဏှာကြီးလုံးနဲ့တော့မပြင်းတော့နေဗျာသဘောရှိရဲ့လားတရားဆိုတာအဲ့ဒီလိုရအောင်ယူတဲ့ရတာဗျာကဲပြန်ပြောမယ်ဘာလဲမြမတိရပါလဲအမြင်ကန်ဒိဋ္ဌိ စံကြောင်းနေသေးကြစဉ်းစားကြည့်နော်ငါသူတစ်ပါးယောက်ျားမိန်းမငါကောင်သူကောင်အမြင်ကန်းရင်လည်းအပေကြမယ်နောက်ဘဝမရှိဘူးလို့တသောကန်းယူရင်လည်းအကုသိုလ်တွေလောက်တာများအပေကြမယ်သေပြီးအိမ်မှာငါရဲ့နေသေးတဲ့ခုနှစ်ရဲ့နေသေးတဲ့အမြင်တန်းရင်လည်းပိတ်တာဖြစ်ပြီးတော့အပေကြမယ်တဲ့ဒီသုံးမျိုးတစ်မျိုးမျိုးကိုယ်ဖိုက်ထဲမှာရှိနေတော့သေသွားရင်အပေကြဖို့များနေတယ်ဗျာဟမ်စံကြောင်းနေတွေးကြည့်ရင်လေးတရားမ
ตัวบ่าวมันนายหาดีเว้นเนี่ยตีตัวเองอเปรีบาสเอาทุกตัวไปแล้วลูกพี่ดงลีมาลูกพี่เชียงยาจีเอี้ยเปล่าแต่เจ้าสุรามิโรมาดีโลดียามิโบยกุโลมีมาลูกชิชินลินเนี่ยตัวบ่าวนายอะไรจีซูมันมีอะไรบุล่ะ ปริตตธรรมบาลาก็เจตุมาเดียญาเนี่ยดีอจุดเอาอินเดียดีอันลุชินเนี่ยเจตุเดียญาตุรุกเป็นโลธรรมบาลาลาฮอลุยาเดียดีอาเดี๋ยวเราอุ้ยทุนตบอเสียละโอ้ถ้าตัวปริตตกันลีกูกูอเปสวยจามเองกับไม่ได้อยู่ชิชินเลนเนี่ยตบอเป้าตัวบีสุโรตุรุกกูไปเดทเทวีดอกเข่งเข่งเมมเมมป้าวมาลาเว่เว่เนทวะเอริงกับไม่ได้ตัวยาโกเน นี่เลยอเปจ้าบุนี่เลยโกเน่เวเลยอเปจ้าบุเวเลยนี่ยามาลาเวยามาลามวยเวกบายมาไปจานเลยเนี่ยตามมันมวยเวกบายไปดันดับว่าแบบนี้มาเด็ดที่มวยเวกบายไปมีลูกอะไรอเปรีบาดเดียมาดัลลามาสัวเลยเนี่ยนี่เจนาลาเวเจนาลาเวเจเนี่ยทั้งบ่เนี่ยเวเจบาลัวโอ้ ถ้าสุดเสียเราดีบีเราไปลุ้นเนี่ยถ้าว่ามาเลยเนี่ยทั้งนี้สิเนี่ยกองเลยอันนี้ชกจบยามเองอันเบียนเราก็มาตะโคจะบุรีมาลาซีจีนตะทีดีบาดจัดท่าซีดีดีบีมาได้บูดาทั่วทุกเอเร่สุดเราเมื่อเราเมื่อเลยถึงก็ไม่ได้ตัวอย่างก็สิมาลาซีจีนแต่มาซีดีดีบีแต่ท่าเนี่ยแต่มาปลาสุดเราแต่มาซีดีดีบีแต่ใครเนี่ยบอกเสียเราแต่มาซีดีดีบีบันนั่งเราได้ยามมาเลยหอบย่อแกบีก็ไม่ได้กับบันเนี่ย ธรรมะสิทธิ์ที่มีเล็บตรงลงแต่เบี้ยปัลลุเตยมาเล็บดันนี้อันนี้ชกไปเด็ดเด็ดไปไหมเป็นไรสุจิโยนันพิเบียโยนันพิเบียโยนันพิเบียปัญชะและปัญชาธรรมะสิทธิ์ที่มีปัญญาลง สัญญาณนี่ดีเลยช่างตัวยังตัวเทมันดีเนี่ยอะไรเลยช่างตัวยังกับปริตตะกุอเปมาจ้างเกิดได้ทำที่ธรรมะสิทธิ์ที่มีตัวลงตัวเทมันดีเนี่ยอะไรงั้นไม่ได้ยินตัวยังกูเนี่ยทุ่มมาเปล่าเสียร้อยธรรมะสิทธิ์ที่มีตัวลงบรรลุสวรรค์อะไรเปล่าสวรรค์บุญเนี่ยนี่จบยอบยามเนี่ยโอ้เปลี่ยนไปงั้นไม่ได้อเปสวยชาเลยงั้นไม่ได้ปัญญายาวนั่นวัดเองงั้นไม่ได้กับประตูเอ๊ะสาธิตธรรมเชิงกงตัดดาวมีมาติดเดียว ดูกับบรรลุอเมียนกันนะเอ๊ะเขาเดี๋ยวงาดูเดี๋ยวว่ายาวจ้าไม่มางาของดูกับอเมียนกันนะเนาะสุดเมื่อเรามีอภิมาทุกจ้าสูสุดเมื่อเรามีอารมณ์ดีดีโกโก้เปลี่ยนตรงแต่จีโก้มาตีเด็ดเด็ดสิกลิมิสิวละมาตีเด็ดเด็ดขานาโกยอมมิสิวละแต่เราโก้มาบันเนมิโอชีตีเด็ดเด็ดยานเน แต่ก็มาลงมาสิ่งที่มีลูเรียมาเลยบันเนมิโอชิกับว่าอาศุมาเลยบันเนมิโอปานเนี่ยบ้าตีเด็ดเด็ดยานเนี่ยมาตีเด็ดเด็ดยาโหงาดังงาตมีสุรานิตยาเด็กขนาดตัวยุ่งสองดาราเนาะบัวจาระปงเซียงพี่น้องดารามีสิ่งที่อุบยาแต่ก็ยิ่งสิ่งที่ดาราตีเด็ดเด็ดยานเนี่ยที่บัวเลยเนมิโอน้าบัวเลยโหน้าเสบบัวเลยตีเด็ดเด็ดยานเนี่ย มติดดาเดียดาโก้มาเลยเอาเนี่ยไม่เบียวยังติดดาเนี่ยมติดดาเยอะติดดามติดดาถ้าตัวบ้านเนี่ยบ้านเนี่ยเยอะเยอะโอ้กูนั่งกันอยู่เบียวพี่กันอยู่เมียเบียวเลยงาดูระบายอยู่จะไม่มาตัวเนี่ยเดียร์เดียร์เตียไม่ยานี่อะไรอเมียนกันฮะ
တကယ်တကယ်တော့ကမ္ဘာအစအဆုံးတန်တရာအစအဆုံးမှာတိတက်တဲ့အရာနဲ့မတိတက်တဲ့အရာနဲ့ရုပ်ရုံနဲ့နဲ့ဒီနဲ့မျိုးသားရေရေရှိတာကွာရုံနဲ့လို့ရှုမှတ်ပြီးဓမ္မစီတီတီဗီတက်လိုက်တာနဲ့ငကိုင်းထွက်ပြေရောဗျာဓမ္မကောတကကြီးဘယ်သူထွက်ပြေးသွားကဲသူတိယတယောက်သွားကြဆိုဒုတိယတယောက်ကဘယ်သူလဲသူကဘယ်လိုတစားကန်းလား เออนบัวไม่ใช่กว่าดีโลตะซอกกันหรอกปริตัตอภิมันชาจ้าสุสุรเมียวรเมียเนี่ยตะกว่าอุเซนโลอาโลอุเซนโลเนี่ยณะลงตาเด้มากี้ลีตาฤพิษณีเติมเนี่ยดียุ่งหน่ายยะพิษณีออกมาเปียเจ็บเบยกาพิษเอ้อนี่เจ้ากาก็เบยกาพิษเอ้อนี่จักกาก็เบยกาพิษโหเจ้าอุสิเติมเนี่ยเจ็บสิเด้เจ็บสิเติมเนี่ยชาแล้วปัดเลยแลมณีอูล่ะโทดุเว้เด้สุรเมียวรเมีย ဟုတ်တချို့ကားသမားတွေဆိုရင်သိလိမ့်မယ်ဗျာကားကောင်းရင်စီထဲမောင်းလို့မရဘူးလားစီမထဲတော့ရင်အဲ့ဒါကြာကြာနေကားကြီးကဟောင်းတော့တန်ယူကျူစထဲလေးထည့်လေးထည့်လေးကိုကားကြီးပြောင်းထိုးတူရဲ့ဆိုတော့မျိုးတော်များနဲ့ဦးဇင်းတို့ရဲ့နှလုံးသားတွေကိုကိလေသာစီတွေထပ်မထဲတော့ရင်ဒီယုံနဲ့ကားကြီးကမဖြစ်တော့ဘူးဗျာအဲ့ဒါကိုနိဗ္ဗာန်လို့ခေါ်တယ်ဗျာတချို့ကလေနိဗ္ဗာန်ဆိုတာအလုံးကြီးလားအတုံးကြီ
ဘာလို့ခေါ်နိဗ္ဗာန်လို့ခေါ်အော်ဒါဆိုတော့ဥဒ္ဓနုရဲ့နှလုံးသားထဲကိုကိလေသာတွေထက်ထည်နေတယ်မြာရုံနိုင်ရာဖြစ်နေအောင်ပါဗျာဒါကြောင့်ဘုရားတစောက်ကန်းကြီးကိုပြောပြီးဟေးတစောက်ကန်းကြီးမင်းပြောသလိုနောက်ဘဝမရှိဘူးလို့တရားသေးကြီးလို့မရဘူးတကယ်တကယ်တော့ကြက်ဥရှိတယ်မြာကြက်ရှိတယ်ကြက်ရှိတယ်မြာကြက်ဥရှိတယ်စီထဲနေတယ်မြာကောင်းကောင်းမောင်းလို့ရနေအောင်မယ်ကိလေသာတဘဝဖြစ်ရင
ยังก้องซ้ำเองเอามาเอามางั้นไม่ได้ปัญญาเอาทั่วไปด้วยเอ้ยสุอาเปย์สวยจังไหมงั้นไม่ได้ก็ปัญญาเอาสิละตัวเอาสิละสุดโอเคเตยเอาเจนดีเลยเช่นท่ามาละเอ้ยเจียมยามไม่เปียอาเปย์จ้าไม่เปียเนี่ยทุกจ้าสุเปียแกน้องส่งเตยเอากับไปดูเลยอเมียนแดนเดย์ที่ไปดูแล้วไปดูเลยโอ้ตัวก็ไปดูอเมียนแดนอะ ปลุกอเมียนดานะเดบีเอ้ยมางายนี่ดีเด็กคนนี้นี่ดีเด็กอเมียนดานะเนาะโอ้สุดมือเราเมียอพิมันมาเบียอพิมันก็ยุ่งหนังอพิบีนเปียตัวละอัตชาวเซลเอาชีเดลูเดียวเซนเนต้าบัวลีเนตดูดีละอพิวละละโอละละโอละมาบัวตัวเชนเนเชนเนเปียนี่ดาวกู ตัวก็รู้นะมาเปียบุตรตัวเส้นนั้นเนี่ยอยู่อันเด็กคลีได้ไม่ใช่ยามเลยโอ้น่าเรื่องอะไรจะช้าจังนับเปียเปียลาลูละแต่ก็อันเด็กตาลีเดียเฉยนั่นเฉยนั่นเปียละจีจ้าอันเด็กเปียจีอ่ะเพราะลาอุเมมติยาจีจ้าอันเด็กเปียจีลาบีจะบ้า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 ง่ายคนนี้นี่มันนี่ละบุอากุตุจีเด็กบุตรตัวเทอแดงโคเวกุตุจีเด็กบุตรตัวเนี่ยบีบีมาบีเจนเตแต่ตัวเสียรอไอ้เมน่าก็เดือดจุกกับบาลเลยโอ้เอริเดือดจุกกันเลยตัว ที่บ้านก็ยาวนั่งอ่ะพี่บีโลพี่ตัวบีอะไรตัวคุบบัวก็ยาวตัวเรามาดีบ้าบัวมาสิเกเรตตาสวยตมีสวยพี่สิโอซาสวยบีดอนใช่เปลี่ยนใช่ลูกไปด่าพี่ตาป้าจังไปด่าพี่ป้าจังสวยใช่ใช่ลูกไปด่าพี่ตาแต่ส่วนเอริสวยใช่ใช่บีโลไปด่าพี่ตาเสียร้องง่ายละคนนี้ละอันนี้ชมมาใช่เดียร์พี่ด่าเลยเดีย ทำไมก็ต้องอีกมาเลยตะชู้สวยเลยสวยใจดีจีโร่เส้นนี้สังอันนี้มาจุดอะไรชีเดนอ๋อง่ายละง่ายละเปล่าใช่เดียร์ไม่ได้ง่ายละฮะง่ายละมาหูบ้าเพียโอ้โหอะไรกันง่ายละเปล่า คนเนี่ยละเปล่าเส้นยาวนี่เอริใช้เดียร์ไม่ได้สุดเลยอดีตยาตีนจะต้องมากันแดนเลยเปล่าพับไปเลยอ่ะสวยใจใจนี่เดียร์ไม่ได้พี่เมย์สุดเลยอดีตไม่ใช่จ้าลูรีฮะเตบีไอ้มางายนี่ดีเลยคนนี้นี่ดีเลยตัวอันนี้แดนลูกไปได้พี่กุญญาลี
ปุ๊ยดาเพียดตัวเมย์ส่วนยังปุ๊ยจะต้องปุ๊ยไม่ลูกเพียงเพียบบุหรี่ว่ะโอ้แต่เจ้ามือลูกสุดอเมริกาที่ใช้เดียร์เมียปุ๊ยดาสุดเลยอดีตยาร์เราสั่งเจ้าหนี้กูอเปย์ไม่เจ้าเกิดเดินไปมาเพียดเดียร์เดียวปุ๊ยจะต้องมากระดันเดียร์แต่การเราอุเอทองทั้งฟอสเนี่ยละคุยไปงั้นเลยแต่มาบาลาอุเปย์ดาอีเดียวตัวชุบีอดีตเลยเพียบว่าดีลูกอุเปย์ดาอีเดียวตัวเดียวตลาดจอดว่าบีอเปย์เนียร์อะเซมบีบุอเปย์กูช่วยกงบุบุอีสีบุบ
ตาตมี้တို့အဖေအခုရွှေတကုံဘိုးဘိုးကြီးစီမှနေရတာအစဉ်ပြေတယ်အဖေကိုတခုလောက်ကူညီပါအောင်အဖေအမျိုးသမီးလာပြပေးပါအောင်ဥမတိရတော့အိမ်ကမိမတိရပိတ်တာပြတာတော့နည်းသေးဗျာဥပိတ်တာကြီးကြောင့်ပြောပါလေဗျာဟမ်ကဲဥပိတ်တာကြီးသေပြီးအိမ်မင်းနာဘလောက်နေသွားတာကဲ 9 ရက်ဟုတ်လားခုနှစ်ရက်ဟုတ်လားအနှစ်ချုပ်ပြောချိန်တည်းမြပိတ်တာပြန်ပြောကြည့်ဗျာဒါသူတို့ကသူရှာပြီးတော့ပိတ်တာပြတာတကယ်တော့ဒီဘက်ကရောက်နေတာဖြစ်ပြီးရင် ပြတ်သွားပြီဒါကြောင့်မလို့အခုနအမြင့်တန်းတဲ့ငမိုက်သားကြီးကိုပြောပြီဟေးငမိုက်သားကြီးမင်းပြောသလိုငါရဲ့နေတဲ့ခုနှစ်ရက်နေသေးတယ်အဲ့ဒါအမြင့်တန်းပြီးတော့ပိတ်တာပြစ်လိုက်မယ်သူ့ဘာသူအစွဲချိတ်ချိတ်နေတယ်မြတ်ပိတ်တာပြစ်တာတကယ်တော့ဒီဘက်ကရောက်နေတာငါဖြစ်ပြီးရင်ပြတ်သွားပြီကွာပြတ်လို့ရှုမှတ်ပြီးဓမ္မစီတီတီပြီးတက်လိုက်တယ်နဲ့အမြင့်တန်းတဲ့ငမိုက်သားကြီးလည်းထွက်ပြေးရော
Yoshida. A good name don't like that, though you're 12 years of Visura, but do they got San Yonigo Labido of a switch home? The boy Siena. The Yana Redro, what are the Nara, the Vopal Nab? The Vopal Ma Bayama. The Yayama Bega Loma. The boy Siena. Oh, that's why Sudo Miro Miago Damabalaru Piogavi, no? A pay land, eh? Oh, a pay land up and a land sheet. Oh, me, Madonna, a pay lamp and a land. Sudo Miro Menoraka, Noraka, the Avery Giantly. Oh, me, she cut the door, Ludi, a sheet dent, y'all don't say now. Tina, I don't want the Avery of Boomia in Avia. The voice in Poya Ora only had another pretty dog up here on Nero. They are with Mianna Nerbovia. Tomago the guy, no? Not about your Mianna Saint Zaine, huh? Poya Zia Bioy and Lai Ziam, eh? May they have your man. Oh, may I tell my Poya aboard the Yahora, Yala, I see the Bobia. Pobido, they are swing a Bobia. Eh? Can go to the voice in La. Can go to the Naga Mianna Saint Mianna, Lion Yah, Tita Yam, Mania Yama, Yazima Horo. โอ้งท่านตบอสิ้นเนาะเอกดาดาดาน้าวสวยทีเดียวปูซี้อองเปียเกเกโหเปลี่ยนเปียวอเปแลงก็บะแนแลเลยอเมียนกันเดทีเอริงะมัยตาอีต้องยอโกไผ่เดแท้ทายเบแลงตัวมาตบอสิ้นล่ะโอ้ดาสุดะนอกตะแลงก็บาแลเลยตะกะระอุ้ยเทบาแลเน นิพพานแลเนาะจาบุล่ะนิพพานหึสัญญ์นี่นิพพานဆိုတာဘယ်လိုหาမျိုးကြီးလဲအပယ်လမ်းကြီးတုံးလမ်းတော့သိသွားပြီလေဟမ်ပြည့်တဲ့နိဗ္ဗာန်မလို့ခြင်းဟုတ်လားနိဗ္ဗာန်ဆိုတာဘယ်လိုหาမျိုးကြီးလဲဟောကိုရှာနေတဲ့ညာကိုသိမှရမယ်ပေါ့ဗျာဟမ်စတိုးတိုင်းသွားဝယ်တာကိုကဖနက်ဝယ်ခြင်းဖနက်ဆိုတာသိနေမှရမယ်ပေါ့ ကိုကဖနက်သွားဝယ်တယ်အဲဒါမှမဟုတ်ကိုကနေပြီးတော့လက်စွပ်သွားဝယ်တာလက်စွပ်ဆိုတာဘယ်လိုဟာမျိုးကြီးမှမသိရင်ကဲလက်စွပ်ဝယ်လို့ရမှာဟုတ်မလားထို့တူပဲနိဗ္ဗာန်ဆိုတာဘယ်လိုဟာမျိုးကြီးလဲမှမသိရင်ကဲနိဗ္ဗာန်ရပါဦးမလားဗျာအားကြောင့်မလို့မြန်မာနိုင်ငံမှာနိဗ္ဗာန်ရှာရသားနဲ့နိဗ္ဗာန်မတွေ့ကြတာနိဗ္ဗာန်ဆိုတာဘယ်လိုဟာမျိုးကြီးလဲမသိကြလို့ဗျာတချို့ဆိုတာနိဗ္
ဒီနေ့စမ်းကြောင်းတွေကိုမေတ္တာစေတနာနဲ့နိဗ္ဗာန်ဆိုတာဘလို့ဟာရမျိုးကြီးလဲသိအောင်ဖိုက်တဲ့ကိုရှင်းရှင်းလင်းလင်းသဘောပေါက်ထည့်ပေးမယ်။ကဲလိုက်ဆိုကြည့်မြေပြင်မှာအမိုက်ရှင်ကွင်းပြင်ဖြစ်တဲ့မြေပြင်မှာ
อมัยရှင်กวนเปลี่ยนผิดเตะต้องก็สู้จิโหธรรมก็ตะกะอีตะเนี่ยมาเมียเปลี่ยนตะคู่สิเดเอริเมียเปลี่ยนบ่มาเมียดิอมัยดิชุบกว่าอะห่าโหลเมียปัญชินอ้างาดิเนี่ยมากวนเปลี่ยนอีผิดจินเดกว่าเมียดิอมัยดิไม่รู้จิงอูบ่าอีโหลจินน่ะ กวยเมียอีโหลจินเนี่ยไอ้เราเมียปัญชินอ่ะตะเนียก็กวยเมียอีตะคู่กระไรงาอีเนี่ยมาล่ะเสียไม่รู้ดะกะเราอุเอถุยเอริเมียบ่มาชื่อนี่แหละเมียดิอไมดิโกชิ้นไล่ออกกะบาอีป่อล่ะตะบอชิ้นยะล่ะกวยเมียอีอ่ะตะเนียนี่กระไรงาเนี่ยมาเนียมาล่ะดิอ้อมมาเนี่ยชื่อนี่บาไปโลกวยเมียอยู่ไม่เมียอ่ะเมียดิอไมดิชุบนี่โหลตะบอชิ้นยะล่ะเมียดิอไมดิโกเลยชิ้นไล่ก็บาอีตุ้ย แกนอกตะคู่ตัวไสณะลงมากิเลสตาရှင်นิพพานဖြစ်တယ်ไสณะลงมากิเลสตาရှင်นิพพานဖြစ်တယ်ต้องเอาสู้จีสัญจรนี่อุเซนุนี่ตะตันตระลงมาไม่ชุบจักหูล่ะ တချို့ဆိုရင်ညီကြတယ်အလုပ်တကောရှုပ်နေတာပဲမညီဘူးလားကိလေသာရှုပ်ရင်အလုပ်ရှုပ်တယ်အလုပ်ရှုပ်ရင်ဘဝရှုပ်တယ်ဟောပါပါပါလဲပါလဲဒါဆိုတော့ဦးဇင်းတို့ဘဝတွေရှုပ်တယ်အလုပ်တွေရှုပ်နေတယ်ဆိုတော့ဦးဇင်းတို့ရဲ့နှလုံးသားထဲမှာဘာတွေရှုပ်နေကြလို့ဟောအဲ့ဒီအရှုပ်ဖြစ်တဲ့ကိလေသာတွေကိုရှင်းလိုက်ရင်နိဗ္ဗာန်ဆိုတာကြီးပေါ်လာတာဗျာ စံကြောင်းနေနိဗ္ဗာန်ဆိုတာဟိုစင်ကာပူတို့အင်္ဂလန်တို့အမေရိကန်တို့မှာသွားရှာမှာမဟုတ်ဘူးနော်တရားရှာဘယ်မှာတွေးဒါဆိုရင်ဘာဖြစ်လို့မတွေးအမိုက်တွေရှုပ်နေလို့မတွေးတာဗျာမရှာလို့ဗျာသဘောရှင်းရလားဟောဒါဆိုတော့ဦးဇင်းတို့ရှာပြီးတော့ဦးဇင်းတို့ရဲ့နှလုံးသားပေါ်မှာရှိနေတဲ့ကိလေသာတွေကိုဖယ်ထုတ်လိုက်ရင်ဘာကြီးပေါ်လာနိဗ္ဗာန်ကြီးပေါ်လာတယ်ဗျာ သဘောရှင်းရလားတချို့ကလေနိဗ္ဗာန်ဆိုတာအလုံးကြီးအတုံးကြီးအခေအီးတင်ရတခုခုရရတယ်လို့ထင်တာလေအဲ့လိုရတာမဟုတ်ဘူးဓမ္မကောသကသဘောရှင်းရလားအဲ့တော့တချို့ကလွဲကြခြင်းကငါတို့နိဗ္ဗာန်ရအောင်လုပ်မယ်ဆိုတော့နိဗ္ဗာန်ရရတာကြီးတခုလို့ထင်တာငါတို့နိဗ္ဗာန်ရအောင်သွားမယ်ဆိုတော့နိဗ္ဗာန်ဆိုတာရောက်เสียနေရာကြီးတခုလို့ထင်ကုန်တာတကယ်တော့နိဗ္ဗာန်ဆိုတာမြင်တာကိုပြောတာဗျာနိဗ္ဗာန်ဆိ
Bari show nilu. Mere a mighty ocean I do by me. Told about Uzanu and Nalonare, Makilida, or Neyman Sinirago, Pavelo Mamia. Any killer that mighty ocean I do by me. Tavosiella. Oh, the God of Uedo. Never that alone you don't hate the Guyana Mobuno. Tavosin and all. Tiana Redro Wanda Nara, La Taboba on Nara. Any little Madido, little children, and neighbors are Chelsea, I look in Eboguri, Divia. The Carawali, the Magrigasia, or about catching me about what the other horror. Ali, the Gedigar of catching me to do the Kaku, the Kongo Namale, the Gedigar of Chig and the Yahoa. Arau, the Magrigasia or Sidna Lom Vidoli, Hochare de Yaga, neighbor and the Yah. Adia. Neighbor, Ejamon, Yamon, I have by a popo, Nenaho. อะตะยาบัวแลปีแลปีတော့ตะมักกิกะเสียတော့กะฉิมัยเตียวกูเมิดะตะกะมัยนี่เน่บันยောက်ฉินมีล่ะโหตะกะมัยอ่ะปอดิเปลี่ยนเปียวเลยไม่ยောက်ฉินมูเปียอ๋อตะกะมัยดีแล้วลูตะกากะเน่บันยောက်ฉินนี่ล่ะตะกะมัยจะတော့บาเปิโลเน่บันไม่ยောက်ฉินน่ะเลยอ๋อสินพยาเปอะคุณน่ะเตียเรมาฮ้อตัวเลยเลยเน่บันงาอีเจนเน่ซูเด้ตะบี้တော့มามีแห่ฉันสิลูอ๋อมาตูเน่บันโซราจีเกดอูยิลูอีเจนน่ะโหตัวเน่บันโลเทนตัวราอูเปีย ตบอศีเหรอล่ะနှိမ့်မှန်ဆိုတာအဲ့ဒီကချင်မကြီးကြောက်တလို့ကြီးကဲတော့ဦးလို့အေးတာကိုပြောတာမဟုတ်ဘူးနှလုံးသားထဲမှာကိလေသာရှင်းလိုက်လို့မြင်လိုက်ရတာကြီးကိုဘာလို့ခေါ်အဲကြောင့်နှိမ့်မှန်ဆိုတာတခုခုရတာကြီးမဟုတ်ဘူးနော်တဘောရှင်းရလားဒါဆိုရင်ဦးဇင်းတို့နှလုံးသားထဲမှာ กิเลสตาชุบยินบวชชุบดิกิเลสตาชุบยินกิเลสตาชิยิน
Kili dan show ye a pay. Kili dan shin, neighbor. Kili dan show ye. Kili dan shin. That's not neighbor in a pezura. Pali shimu velura. The horse in ella. Oh, Timiha eat a cuckoo show shaman in eno. Wouldn't we and Alonare ma kili dan show ye pay jame? A pay jame. Kili dan shin la ye partu me. Every kili dago shin like video, a pay majora, totam and look for a via. The washiella. Oh, with a kaido, another payino, so that ho ho, the damagoda, you ho, suedoi, nepans, and had a luimo hobuya. A good of bones and yet I may have met the robot him a bamishidora. A pay jamme, tati, with the case of Mashidora, totam and look for a. The jamu totam and iso that the muimo, a good San Jao, you know, Lube, I dime. ตะบอชินยะล่ะสรุปမျိုးတော့မြတ်အဲ့ဒီဓမ္မစီတီတီဘီတုံလုံးတက်တာတမန်ကလန်ငမိုက်သားကြီးတုံးရောက်ကိုစီမလာရဲဘူးဗျာအဲ့ဒီငမိုက်သားကြီးတုံးရောက်ကိုစီမတဘောမလာရင်တဘောအဘယ်မကြဆယ်ဘောမလာရင်ဆယ်ဘောအဘယ်မကြဘဝတရားမလာရင်ဘဝတရားအဘယ်မကြဒါကိုအနှစ်ချုပ်မှတ်စူလာသောတာပန်လို့ခေါ်တယ်ဘာသောတာလဲဝိသာခာကြီးတို့အနာတပိန်တို့ကမဟာသောတာပန်မဟာဆိုတာအကြီးစားသောတာပန်ဆိုတာအဘယ်မကြတာအဘယ်မ
ဒီကြောင့်အပြည့်ရှင်းလိုက်တာဘတော်မှာအပေမကြအခုဓမ္မပါလာပြောတာကဘာသောတာပန်ဆူလာဆိုတာအသေးစားသောတာပန်ဆိုတာအပေမကြတာအပေမကြတဲ့အသေးစားကိုဘာလို့ခေါ်ဆူလာသောတာပန်ဘာဖြစ်လို့ဆူလာသောတာပန်လို့ခေါ်တာလဲဆိုတော့သူတို့ကလေအခုဓမ္မပါလာပြောလိုက်တဲ့ဓမ္မစီတီတီဗီတုံးလုံးတတ်ထားတဲ့မြတ်ကာလအပေမကြဘူးမတတ်တော့ရင်အပေပြန်ကြနိုင်သေးတယ်အကြီးလားအသေးလားဘာသောတာပန် စံကြောင်းနဲ့ဆူလာသောတာပန်ကိုလည်းတော့အတ္တမသိနေဆူလာသောတာပန်ဖြစ်ပြီးမှမဟာသောတာပန်လည်းဆိုတာလာနေပြန်ဆူလာသောတာပန်ဖြစ်ပြီးမဟာသောတာပန်လမ်းကြောင်းတော်တော်များများဖြောင့်တန်းသွားပြီဗျာပရိသတ်ဆူလာသောတာပန်ဖြစ်ရင်ဘယ်တော်တော်များများအပေမကြတဲ့ဥစ္စာတော့ဝန်သာစရာမကောင်းဘူးလားဒါကြောင့်စံကြောင်းတွေကိုဓမ္မပါဠိတို့မေတ္တာစေတနာနဲ့တိုက်တွန်းနေတာကမဟာသောတာပန်ကြီးမဖြစ်နိုင်သေးရင်တော့မှဆူလ
ตอดาบันบันเนี่ยเอาลงเนี่ยมีอันยังยืนเจนเนี่ยเปล่าอ่ะเป็นไม่จ้าสิจุนุพยานีราเปล่าแต่มาเป็นอะไรสิเดน่าอุตบอบเปล่าเนี่ยมีดาวน์นาเลยบาตอดาบันตบอบเปล่าเลยแต่ชัวร์ลีพยาจารีแต่มาเป็นอะไรสิเราเดียวคงสิ้นทวนีราเวรสิ้นทวนมาเล่นละมาบ่อดีเนี่ยกูเปล่า อันนี้ยังมาไม่เอาเปล่ามาบ่แต่อุตส่าห์ลีขุยยาไปงาปัตมาบ่อยาดามวยมาขอดูดีอาบ่อยาดามวยมาขอหน้าบ่อยสุดแล้วเขามีเมียงเขาตุ๊กตุ๊กตุ๊กจีดเนี่ยแต่เดียวเวลาบีเลบีดอดกันไอเดียดีดูดีดูเปล่าหรอฮ่าเอริสิอารอดเดียวเขาเราสิ้นทวนีราเบ็ดป้าป้าวดีจะตายเลยฮ่าป้าป้าวดีจะไปลุตาร์เลยป้าป้าวดีอะไรคนนั้นสั่งใจแค่ไหนมีมาทอมเนี่ยเล่นอะไรเอริสิอารอดเดียกันงารุยยังกูเอเป้มาจ้าอ๋อเล่นละตัวนั้นไปอันนี้ยังมาบา
ကျွန်တော်တို့ကဘုရားရှင်ကိုအဲ့ဒီလိုပြောတာကိုသတိမရတော့တချို့ကလက်ကြီးဆရာတော်အဲ့ဒါဦးဇင်းခိုးရပိုင်းကအလုံးဘတ်သွားတရားတော်ဟောတယ်သူတို့ကနာမည်တစ်ခုထပ်ပေးတယ်လက်သုံးချောင်းဆရာတော်လက်ဘယ်နဲ့ချောင်းငမိုက်သားဘယ်နဲ့ရောက်ဓမ္မစီတီတီဗီဘယ်နဲ့လုံးစံချောင်းနေဓမ္မပါလာကိုမေ့ခြင်းမေ့ကြလက်သုံးချောင်းတော့မမေ့ကြနေဗျအပွင့်မကြစေချင်လို့ပြောနေတာ ธรรมบาลาโกตริเมยเจเนธรรมสีติติปิตรงลงเนาะตัดทาจาเปียสุลาตอดาเวจีติผิดเสจินลูกเปียตบอชินเนาะเกดาซอเปียอนิชุบไลยินลูบัวกาเตลุลูเปียนพี่ยินนับพี่เปมาพี่ตะนายยินอเปลีบ้าสอดทูตวายยินถ้าจังลูเปตรงเลมาลูเปไม่ชุบมุโซยินบาเมจาพุอเยจีนิพพานโกเมียนๆซั่นๆไม่ยะไนเตยินเนาะมาบาลุเยอุสาเป มหาโทษะมันนี้เนี่ยไม่ขึ้นไหนได้เห็นเนาะมาบาโทษะบันเหล่าดอผิดนอกสู้นิดชุบไตต้มมีเปียยินวะมามันดอตะซะหลั่นสุเตยมุมุผิดเนี่ยไอ้สูเนี่ยหลั่นก็เปาะปุขณะท่าอุทิฐิอิญผุจักบาไปโลเลยยินวะหลั่นสุเตยตะบวะเวเตยมาทิฐิดันไลเนี่ยเตยอเปลีบากะเปลี่ยนมาตะลามาสูลูเปีย
Namaita Baneya, Tamasi Dibi Banalo, Tajia on Yo Nam Chi Pia. Dadamadu, other than Domitia, Chicken, Saigon, Winja, and Baganotin, Bareda, about Dura Gandhi, Arambata, Abel Luji, Uzabi, Jonte Yagomia, Gogo, some Madui, Josa, Yayu, Nanya, and Legomia, the tea. Okay, a good Damapala, the apple and for Satan Hora, Tanai, Shibabi, a pizza kaoma. Okay, now so let me this as I like Chaya. Deity, she, yeah, say, yeah, me, Deity, Bio Ma, Chandami, Deity, she, yeah, say, yeah, me, Deity, Bio Ma, Chandami, don't go so cheap. Deity she in Babjima. Deity Bio Ma Babjima. Deity she in CM, Suren Yamasin, Raga, Doka, Dissa, Padissa. Eddie Sia Jara did the charge, Jamla, Deity she Lola. Deity she judging, Loma Deity Sarabili, Daria, Sia Jam Pide, Dajan, the Muria, Dissa, Padissa. Deity Bio Ma Chanda, Mesuren Yama Chanda, Raga, Nirora, Dissa, Padissa. Eri Chanda Jara did the charge, Jamla, Deity Biolula. Deity Biojajin, Deity Bio on Joseph Chokni, Jajin Hachan, Dajam Pide, Dajam Magadisa, Ho, Badisa. This are legion, if you never kite Bula. Tilo did a legion, if you never let it go, the meaning of this, I said, Lady Chenima, Dobre Dam Yajinema, Loba, do you go to Chi Dila? Toda, do you go to Tua Dila? Moha, do you go to Nasa Dila? Mana, do you go to that Dila? Dilo lova do da moa manasa re giri dari ne do re ba do re jaku do demene lo disa sai le de chini ha do bre da mia lupi chu na de chini ba che. Udino nai le di masaka mamia da pala ye mene mepche pula mene mamia da pala ye den nai mepche pula den nai mamia da pala ye jero nai udu do ne do sa di mepche pula. Thodu do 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 ga mia demene lo disa sai demene lo deji bio ang jo da demene lo lupi chu na yo le nang le de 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 mene cha ne o. The Nai Lupi Jonah, the Nai Teddy Bion, Josa Pilchaba, the Nai Lonerin, Yan Yamala, the Boa Lonely Josa Yamala, the Boa Lonerin, the Yamala, the Dandra Lonely Josa Yamala, Tajan Lodra Gamadi, Janet Pujangamasa, Vido, Teddy C and CM, Teddy Bio, Machana, Melo, Dido Lena, Rico, by the Shine, Nalona, Ono, Samia, the Madavi, the Mimido, a believer, Swachaman, Amai Daji, the Yon Pide, Amian Gandhi, the Zau Gandhi, Amian Dandi, the way we try to be on Nato, Damasi, the Divita, and in a Yo Nan, she, yeah. Mia Mia Shuma Nagi at the Uke Nya Uga Jodan and Jare, Binyashi, Drakampo, Mia Mia, Mocha, Matui, Chenna, Jar, Bazik of the tea.